ກຳລັງເຮັດຫຍັງຢູ່ຂະນ້ອຍ? ໂອ້ ພໍດີວ່າກຳລັງເລັ່ງພຽກຈັບລະດັບ ມື້ນີ້ຊິໄດ້ສັ່ງປູນມາເທເຮັດຖານຕໍ່ໝໍ້ ກໍເນື່ອງດ້ວຍວ່າຈະໄດ້ໃຊ້ປູນຫຼາຍຄິວເຕີບຢູ່ເນາະ. ນີ້ກໍຄືຖານຂຸມເຮົາ ເພາະວ່າຫຍັງ ຢາກໃຫ້ມັນແໜ້ນໜາ ຢາກໃຫ້ມັນໄດ້ມາດຕະຖານ ກໍເລີຍໄດ້ຂຸດລົງແມັດ 50 ຈະໄດ້ໃຊ້ຢູ່ທັງໝົດ 12 ຕົ້ນ ທີ່ພະອາຈານຈະໄດ້ເທເຮັດຖານຕໍ່ໝໍ້ ຄວາມຍາວນີ້ 20 ແມັດ 20 ແມັດ ຄວາມກວ້າງນີ້ ລວມບວກທາງໄປຂ້າງປະມານ 6 ແມັດເນາະ. ນີ້ກໍຈະເປັນເຮັດລິມສະລິມໜອງນີ້ລະ ຈະໄດ້ເອົາມາເທນີ້ລະ ຖານຕໍ່ໝໍ້ແຕ່ລະຖານນະ. ເພາະວ່າຫຍັງ ການເຮົາເທຖານຕໍ່ໝໍ້ທີ່ແໜ້ນໜາກໍປຽບສະເໝືອນຊີວິດຂອງຄົນເຮົາໃຫ້ໝັ້ນຄົງ ເປັນເສົາຫຼັກຂອງຄອບຄົວ ເປັນເສົາຫຼັກຂອງບ້ານຂອງເຮືອນ ເປັນເສົາຫຼັກໃຫ້ກັບຕົນເອງໃຫ້ໝັ້ນຄົງ. ເຫັນວ່າເສົານີ້ຊິໃຊ້ເສົາໄມ້ແມ່ນບໍ່ອາຈານ? ແມ່ນ ໃຊ້ເສົາໄມ້ ເອົາເສົາໄມ້ ເຮົາ ຫຼັງຈາກທີ່ເຮົາເທຂຶ້ນມາໄດ້ລະດັບ ຈັບເທຕໍ່ໝໍ້ ແລ້ວກະເທພື້ນ ແລ້ວກະຈະໄດ້ເອົາເສົາໄມ້ມາຕັ້ງ. ເສົາໄມ້ນີ້ສະແດງວ່າເສົາໃຫຍ່ເນາະອາຈານເນາະ? ເສົາໄມ້ນີ້ເສົາກົມ. ສາທຸເດີ ຕາມນີ້ເດີ ຖ້າຜູ້ໃດ ສັດທາຍາດໂຍມຜູ້ໃດຢາກມາຮ່ວມບຸນກິນທານນຳ ມາເປັນເຈົ້າພາບ ເຈົ້າສັດທາກໍມາໄດ້ເດີ ຕາມນີ້ເດີ ສາທຸເນາະ.